ມີໂອກາດໄດ້ພາວະນາແລ້ວ ພະຍາຍາມຢູ່ກັບຕົວເອງໃຫ້ມາກ, ບໍ່ຕ້ອງໄປສົ່ງຈິດອອກນອກ ຫຼື ໄປພິຈາລະນາໃຄ່ຄວນກັບເລື່ອງຂອງຄົນອື່ນ. ເຮົາເຂົ້າໃຈດີແລ້ວລະວ່າສິ່ງໃດສິ່ງໜຶ່ງເກີດເປັນທຳມະດາ, ສິ່ງນັ້ນກໍຄ່ອຍໆເຄື່ອນທີ່ປ່ຽນແປງໄປສູ່ຄວາມແຕກດັບເປັນທຳມະດາ. ຮູ້ຈັກດີແຫຼະ ແຕ່ລະຄົນຄິດໄປຈັ່ງໃດກໍຄິດໄປເຖິງຕອນມັນຕາຍ ຕອນມັນເສື່ອມສະຫຼາຍນັ້ນແຫຼະ. ເຂົ້າໃຈວ່າແມ້ກະທັ່ງໂລກນີ້ ໂລກນີ້ເກີດແລ້ວ ໝາຍເຖິງໂລກເລີຍ ເກີດແລ້ວ ມັນກໍເດີນທາງເຂົ້າໄປສູ່ຄວາມແຕກດັບເໝືອນເດີມ. ໂຕເຮົາເອງເກີດແລ້ວກໍເໝືອນກັນ ຍ່ອມມີຄວາມປ່ຽນແປງໄປຕະຫຼອດເວລາ ສຸດທ້າຍແລ້ວກໍຕ້ອງຕາຍເໝືອນກັນ. ສະນັ້ນເຮົາຊິໄປພະຍາຍາມຄວບຄຸມຄົນອື່ນເຮັດຫຍັງ? ຢ່າພະຍາຍາມຄວບຄຸມໃນສິ່ງທີ່ຄວບຄຸມບໍ່ໄດ້ເລີຍ ມັນເປັນທຸກ. ໜຶ່ງ ຄວບຄຸມຮ່າງກາຍຂອງເຈົ້າຂອງ ບໍ່ຢາກໃຫ້ມັນແກ່ ບໍ່ໃຫ້ມັນເຖົ້າ ບໍ່ໃຫ້ມັນປ່ວຍ ແລ້ວກໍບໍ່ໃຫ້ມັນຕາຍ. ນີ້ເປັນທຳມະຊາດທີ່ບໍ່ອາດສາມາດຄວບຄຸມໄດ້. ແລະ ຈັ່ງວ່າ ພະຍາຍາມຢູ່ກັບຕົວເອງໃຫ້ມາກ. ລົມຫາຍໃຈກໍຄືຕົວເອງ, ຄວາມຮູ້ສຶກໃນກາຍກໍຄືຕົວເອງ. ນິ້ມນວນບົນຫົວໜ້າຜາກ ກາງອົກໝູ່ນີ້ ຢູ່ກັບຕົວເອງ. ເຮົາບໍ່ສາມາດໄປປ່ຽນແປງ ແລະ ແກ້ໄຂຜູ້ອື່ນໄດ້ດອກ, ຈົ່ງແກ້ໄຂຕົວເອງນັ້ນແຫຼະ, ຈົ່ງແກ້ໄຂຕົວເອງນີ້ແຫຼະ. ແມ່ນເຮົາຊິມີຄວາມຮູ້ຫຼາຍປານໃດກໍຊ່າງ ກໍບໍ່ອາດສາມາດທີ່ຊິເຮັດໃຫ້ຄົນອື່ນພົ້ນທຸກໄດ້ດອກ, ເຂົາຕ້ອງພົ້ນດ້ວຍຕົວເຂົາເອງ. ແມ່ນທຸກເຂົາກໍທຸກດ້ວຍຕົວເຂົາເອງ, ແມ່ນສຸກເຂົາກໍສຸກດ້ວຍຕົວເຂົາເອງ, ພົ້ນເຂົາກໍພົ້ນດ້ວຍຕົວເຂົາເອງ. ຖ້າເຮົາຈະປຽບທຽບເໝືອນວັນເວລານີ້ ຍຸກໃດຈະເລີນສູງສຸດ ກໍຕອນທີ່ພຸດທະເຈົ້າມີຊີວິດຢູ່ນັ້ນແຫຼະ ຈະເລີນສູງສຸດ. ເມດຕາ ກະລຸນາ ມຸທິຕາ ອຸເບກຂາ ຄືຄວາມຈະເລີນໃນຈິດໃຈແຫ່ງໝູ່ສັດ. ເປັນທຳມະດາ ເມື່ອມີຄວາມຈະເລີນສູງສຸດ ກໍຕ້ອງມີຄວາມເສື່ອມຕ່ຳສຸດເໝືອນກັນ. ນີ້ເປັນສັດຈະທຳ ເປັນຄວາມຈິງ. ນັ້ນແຫຼະ ເຮົາບໍ່ອາດສາມາດໄປປ່ຽນແປງ ຫຼື ຄວບຄຸມຜູ້ອື່ນໄດ້ນະ, ຈົ່ງຄວບຄຸມ ແລະ ປ່ຽນແປງຕົວເອງດີທີ່ສຸດ, ຍອມຮັບ ແລ້ວກໍປ່ອຍໄປ. ສັດໂລກເປັນໄປຕາມກຳກະທຳຂອງໃຜຂອງມັນ, ໃຜກະທຳສິ່ງໃດໄວ້ກໍໄດ້ຮັບຜົນຂອງກຳອັນນັ້ນສືບໄປ. ຜູ້ໃດຢຸດກຳໄດ້ ຄືການບໍ່ຄິດນຶກໃນຄວາມຢາກໄດ້ກັບຢາກເປັນ, ຜູ້ນັ້ນກໍສິ້ນສຸດພົ້ນທຸກໄປຈາກການເກີດ. ນັ້ນແຫຼະ ວິທີມັນກໍບອກແລ້ວ. ລົມຫາຍໃຈ, ຄວາມຮູ້ສຶກໃນກາຍ, ກາຍເວທະນາ ຈິດ ຈິດເວທະນາກາຍ, ຈິດໜຶ່ງຮູ້ຢູ່ໃນຄວາມຮູ້ສຶກທີ່ເປັນໜຶ່ງ, ຮູ້ຄວາມຮູ້ສຶກໃນກາຍເຮົາເອງນັ້ນແຫຼະ, ນັ້ນແຫຼະ ເປັນຕົວຮູ້ກໍວ່າໄປ, ເປັນເຄື່ອງຢູ່ຂອງໃຈ, ເປັນເຄື່ອງຢູ່ຂອງຄວາມຮູ້ສຶກອັນເປັນອຸເບກຂາກໍວ່າໄປ. ອັນດຽວກັນນັ້ນແຫຼະ. ທີ່ເບິ່ງວ່າໂລກອາຍຸມັນຍືນ, ເຮົາບໍ່ຄາດຄິດເດ້ວ່າໂລກນີ້ຊິຕ້ອງເຖິງການອະວະສານ, ຮຽກວ່າອັນຕະທານຕະລະກັບ. ອັນຕະທານແປວ່າຫາຍໄປ, ສູນໄປຂອງໂລກ. ກັບນີ້ມັນໄກ ກໍເລີຍເອີ້ນວ່າອັນຕະທານຕະລະກັບ. ໃນພັດຕະລະກັບນີ້ກໍສູ່ຄວາມສິ້ນສຸດຂອງພັດຕະລະກັບນີ້ເໝືອນກັນ. ບາດນີ້ມາເຮົາທຽບເບິ່ງຊີວິດເຮົາສັ້ນໆໜຶ່ງເດ້ ບໍ່ໄດ້ຍາວອີ່ຫຍັງເດ້. ນັ້ນແຫຼະ ໃນພັດຕະລະກັບນີ້ ພຸດທະເຈົ້າຫ້າອົງ ພະກາກຸສັນໂທ ໂກນາໂກນະສະ ກັດສະປະ ໂຄຕະມະ ແລະ ພະສີອະລິຍະ. ນັ້ນແຫຼະ ກໍຈະພູດເຖິງຕອນທີ່ມັນເສື່ອມ ຫຼັງຈາກສິ້ນສາສະໜາຂອງພະພຸດທະເຈົ້າສີອະລິຍະແລ້ວ ຍາວນານໄປອີກ. ຖ້າເຮົາເວົ້າເລື່ອງອາຍຸຂອງຄົນກໍວ່າຍາວນານໄປອີກ 100,000 ປີ ເຖິງ 200,000 ປີ ຈັ່ງຊີ້. ນັ້ນແຫຼະ ດວງຈິດໃຈຂອງຄົນມັນໂລບຂຶ້ນມາກ ໂກດຂຶ້ນມາກ. ດວງອາທິດເກີດຂຶ້ນເອງເປັນດວງທີສອງ ທີ່ມັນມີຢູ່ແລ້ວກໍໜຶ່ງ ເກີດຂຶ້ນສອງ ເກີດຂຶ້ນສາມ ນ້ຳແຫ້ງເບິດ ຕົ້ນໄມ້ຕາຍເບິດ ເກີດຂຶ້ນສີ່ ຂະໜາດຄົນຢູ່ໃນດິນແທ້ໆ ນ້ຳຢູ່ໃນດິນກໍຈະຄ່ອຍງວດເຂົ້າ ງວດເຂົ້າ ແຫ້ງ ເກີດຂຶ້ນຫ້າ ເກີດຂຶ້ນຫົກ ເກີດຂຶ້ນເຈັດ ໄໝ້ປຶບຂຶ້ນມາທັນທີເລີຍ ບາດນີ້ໄໝ້. ນັ້ນແຫຼະ ອັນນີ້ເປັນພຸດທະເຈົ້າເວົ້າໄວ້ດອກ. ແຕ່ເຮົາຢາກເຫັນໄດ້ ເຮົາກໍເຫັນໄດ້ຄືກັນນັ້ນແຫຼະ, ຝຶກໄດ້ແລ້ວມັນກໍຮູ້ຈັກຄືກັນນັ້ນແຫຼະ. ແຕ່ເຮົາກໍຮູ້ຈັກຕາມຄຳແນະນຳຂອງເພິ່ນ, ເຮົາບໍ່ໄດ້ຈັກໂດຍຕົວເຮົາເອງດອກ. ເພິ່ນບອກວິທີໃຫ້ ກໍເຮັດຕາມເພິ່ນໄປ. ພາສາຫຍັງ ຄລິບຊີວິດເຮົານີ້ ນັ້ນແຫຼະ. ຢ່າລືມວ່າ ຄົນມັນມາຈາກໃສ? ມັນຄືເກີດຂຶ້ນມາເລື້ອຍໆ ມັນຄືເກີດຂຶ້ນມາບໍ່ເລີກບໍ່ແລ້ວບໍ່ເຊົາ. ພວກເຮົາບໍ່ເຫັນ ຕາຂອງເຮົາບໍ່ເຫັນວ່າສັດນະລົກນີ້ມາກທີ່ສຸດກວ່າໝູ່ເດ້. ສັດເດຍລະສານໃນໂລກນີ້ ບໍ່ວ່າຊິເປັນປວກ ເປັນມົດ ເປັນມະແລງ ເດຍລະສານຫຍັງຕ່າງໆ ຍັງບໍ່ທັນໄດ້ເສດສ່ຽວໜຶ່ງຂອງສ່ຽວທີ 16 ຂອງສັດນະລົກເດ້. ນັ້ນແຫຼະ ຄົນມັນມາຈາກສັດນະ ຈາກນະລົກ ຈາກເປລດນະ. ເຂົາເບິດສິ້ນກຳທີ່ເຂົາກະທຳເອົາໄວ້ ເຂົາກໍມາເກີດ ມາເກີດກໍມາເກີດກັບທີ່ເຄີຍກະທຳກຳຮ່ວມກັນ ເຄີຍມີຄວາມສົມຮູ້ຮ່ວມຄິດຮ່ວມກັນ ຫຼືມາຄອຍເກີດກັບຜູ້ນັ້ນແຫຼະ. ເປັນຈັ່ງຊັ້ນ ກໍນຳຄວາມໂຫດຮ້າຍຂຶ້ນມາຄືເກົ່ານັ້ນແຫຼະ. ມັນບໍ່ສັ່ງສົມທຳ ມັນບໍ່ສັ່ງສົມເມດຕາ ຈັ່ງຊັ້ນ. ນັ້ນລະ ເຂົາບໍ່ຍອມຮັບທຳ. ສັດນະລົກນີ້ມັນນັບບໍ່ໄດ້ກໍແລ້ວກັນ ນັ້ນແຫຼະ. ຢ່າງວ່າມາຈາກໃສຄົນຄືເບິດບໍ່ເປັນ. ເວົ້າເລື່ອງທີ່ມັນໄກແດ່ ເວົ້າເລື່ອງທີ່ເກີນຄວາມຮູ້ຄວາມສາມາດເຮົາ ກໍຄືແສນໂກດຈັກກະວານ ແຕ່ລະໜຶ່ງຈັກກະວານມີໂລກທີ່ສັດອາໄສຢູ່ໄດ້ເປັນບໍລິວານ 2000 ຈັ່ງຊີ້ແຫຼ້ວ. ໃນຈັກກະວານເຮົາກໍສີ່ໂລກຢູ່ນີ້ເນາະ. ໂລກມະນຸດເຮົານີ້ເອີ້ນຊົມພູທະວີບ ອຸດຕະລະກຸລຸທະວີບ ປຸບເພເຕຫະທະວີບນະ ອະມອນໂຄຍານະທະວີບ ນີ້ສີ່ທະວີບ. ແຕ່ລະອັນມີບໍລິວານ 2000 ເດ້ເບິ່ງ. ໂລກເຮົາກໍມີບໍລິວານຢູ່ 2000 ທີ່ເລື່ອມກັນຢູ່ ຊ້ອນກັນຢູ່ແມ. ນັ້ນແຫຼະ ມັນມາຈາກໃສລະ? ມັນເຍີະເກີນ. ແລ້ວຄິດເບິ່ງວ່າແສນໂກດຈັກກະວານ ແຕ່ແສນໜຶ່ງມັນກໍພໍແຮງແລ້ວ ຍັງມາມີວ່າຄຳວ່າໂກດອີກຢູ່. ແສນໂກດ ໂກດໜຶ່ງມີ 10 ລ້ານ ເອົາຄູນເທື່ອບາດນີ້ເປັນເທົ່າໃດ? ແລະສັດມັນກໍມາແບບນັ້ນແຫຼະ. ເກີດເປັນຄົນມັ້ງ ສັດເດຍລະສານມັ້ງ ເປດ ສັດເດຍລະສານຊະນິດຕ່າງໆມັ້ງ. ຄົນແຕ່ລະປະເທດເປັນໄປຕາມກຳທີ່ກະທຳໄວ້ນະ. ຜູ້ທາດດີ ໝາຍເຖິງຄວາມສັ່ງສົມ ຜູ້ໃດສັ່ງສົມຄວາມຮູ້ອັນເປັນກຸສົນລະທຳ ທີ່ມັນຕ້ອງມີໂອກາດລວມກັນແຫຼະ ມັນຕ້ອງໄຫຼລວມຂຶ້ນມາຢູ່ກັບສູ່ໝູ່ທີ່ເປັນກຸສົນລະທຳ. ຄືພວກເຮົາຕອນນີ້ສັ່ງສົມສິ່ງທີ່ເປັນກຸສົນລະທຳ ບໍ່ຮູ້ວ່າຢູ່ສາລະທິດໃດທັງສິ້ນ ກັບມາລວມກັນໄດ້ ເພາະວ່າເຄີຍທຳລວມກັນໄວ້ແບບນີ້ ກໍມາແບບນີ້ ຈົນເຖິງທີ່ສຸດແລ້ວສັ່ງສົມກຸສົນໄປເລື້ອຍ ກໍພົ້ນທຸກອອກໄປໄດ້ນະ. ສ່ວນພວກສັ່ງສົມອະກຸສົນ ມີແຕ່ຄວາມໂລບ ຄວາມໂກດ ຄວາມກຽດ ຄວາມບໍ່ໄດ້ດັ່ງໃຈ ທຳລາຍ ຂົ່ມເຫງຊຶ່ງກັນແລະກັນ ຈັ່ງຊີ້ ສັ່ງສົມອະກຸສົນ. ຄວາມຮູ້ຂອງເຂົາທີ່ເຂົາສັ່ງສົມໄວ້ນັ້ນ ກໍຈຳແນກໃຫ້ເຂົາໄປເກີດທີ່ລວມກັນນັ້ນແຫຼະ. ເລີຍເອີ້ນວ່າຄົນບຸນກໍມາເກີດນຳປະເທດອັນເປັນບຸນ ສະຖານທີ່ອັນສົມຄວນ ປະຕິຮູປະເທສະວາໂສຈະ ມາຢູ່ໃນສະຖານທີ່ອັນສົມຄວນໃນການສັ່ງສົມບຸນກຸສົນ. ພວກອະປະຕິຮູປະເທນີ້ ໄປເກີດໄປຕາມສະຖານທີ່ທີ່ເຂົາສົມຄວນຄືກັນ ສົມຄວນແກ່ກຳຄືເຂົາເຮັດໄວ້. ເຮົາເບິ່ງຂ່າວຕ່າງປະເທດທີ່ເຂົາຂ້າກັນຍິງກັນ ໂຫດຮ້າຍເດ້ ໂຍນກັນລົງໄປໃນຫຼຸມ ທັງໆທີ່ບໍ່ຕາຍລະ ໂຍນລົງໄປ ໂຍນລົງໄປ ກໍຍິງເອົາບາດນີ້. ແຕ່ວ່າກ່ອນທີ່ຕາຍນັ້ນຕິ ມັນທຸກທໍລະມານ ຂັງກັນໄວ້ຈົນຈ່ອຍຈົນແຫ້ງ ບໍ່ໄດ້ກິນອີ່ຫຍັງ ບໍ່ຕາຍກໍຢູ່ຈັ່ງຊັ້ນ ຕາມກຳທີ່ຕົວເອງກະທຳໄວ້ເດ້ນັ້ນ. ນັ້ນແຫຼະ ພວກສັ່ງສົມອະກຸສົນກໍໄປສູ່ພວກອະກຸສົນເໝືອນກັນ. ເພິ່ນເອີ້ນວ່າທາດດີໄຫຼເຂົ້າສູ່ທາດດີ ທາດເສຍຍ່ອມໄຫຼເຂົ້າສູ່ທາດເສຍ. ມັນແບ່ງມັນແຍກຂອງມັນເອງຢູ່ດອກ. ນີ້ຄືທຳ ນີ້ຄືກົດແຫ່ງກຳ ຍຸຕິທຳສະເໝີ. ຈັ່ງຊັ້ນ ສະນັ້ນເຮົາມີໂອກາດແລ້ວ ເຮົາຊິປະໝາດເຮັດຫຍັງ? ເຮົາຊິໄປຄວບຄຸມຜູ້ອື່ນເຮັດຫຍັງ? ຄວບຄຸມເຂົາແລ້ວກໍບໍ່ອາດສາມາດນັ້ນນີ້ເຂົາໄດ້ດອກ. ຄົນເຮົາຈິງໆແລ້ວ ບັງຄັບກໍໄດ້ບັງຄັບແຄ່ກາຍເທົ່ານັ້ນແຫຼະ ແຕ່ວ່າບໍ່ອາດສາມາດບັງຄັບໃຈ ບໍ່ອາດສາມາດບັງຄັບຄວາມຄິດຜູ້ໃດໄດ້. ບໍ່ໄດ້ອາດສາມາດໃຫ້ບັງຄັບຄົນມາເຄົາລົບນັບຖືຕົວເອງໄດ້ ຫຼື ຮັກຕົວເອງໄດ້ ບໍ່ມີທາງ. ນັ້ນແຫຼະ ສັດນະລົກເລີ່ມທະຍອຍມາເກີດເລື້ອຍໆ ເລື້ອຍໆ ເປັນທຳມະດາໃນພຸດທັນດອນໜຶ່ງໆ ສິ້ນສາສະໜາຂອງພະພຸດທະເຈົ້າໂຄດົມ ເຮົາຂ້າກັນຄັກເດ້ ແຕ່ວ່າບໍ່ທັນໄດ້ແມ່ນອັນຕະທານຕະລະກັບ. ຈາກນີ້ຄ່ອຍລົງ ຄ່ອຍລົງ ເໝືອນດວງອາທິດນັ້ນແຫຼະ ຄ່ອຍລົງ ຄ່ອຍລົງ ຈົນເຖິງທີ່ສຸດ ອັບແສງ ແສງແຫ່ງທຳບໍ່ເກີດຂຶ້ນແລ້ວ. ຄົນຂ້າກັນ ຄົນທີ່ລອດຢູ່ໄດ້ກໍໜີໄປ ຢູ່ຕາມຮູ ຕາມຮູຕາມຖ້ຳ ຕາມເຮົາເຂົ້າໃຈ ທີ່ຈິງເຂົາເຈາະໄວ້ແລ້ວ. ບັດນີ້ ສະໄໝໂບລານຕະກີ້ ສະໄໝພຸດທະເຈົ້າ ກໍຊິບໍ່ຄິດດອກວ່າມີຫ້ອງແອ ມີທໍ່ສົ່ງລຳລຽງອາຫານນັ້ນນີ້ ຂຸດເຂົ້າໄປໃຕ້ພື້ນດິນຢູ່ ສ້າງແຫຼ່ງນ້ຳນັ້ນນີ້ໄວ້ ພວກນັ້ນລະຊິລອດ ຈັ່ງຊີ້ນະ. ແຕ່ວ່າພວກບົນໂລກນີ້ສູ້ກັນ ອາວຸດແລ່ໃສ ປະລະມະນູນິວເຄລຍຕ່າງໆນະ ຂ້າກັນ. ຫຼັງຈາກສົງຄາມກັນເບິດແລ້ວ ພວກນັ້ນກໍອາຫານໝົດ ຄ່ອຍໆທະຍອຍອອກມາຈາກສະຖານທີ່ທີ່ເຂົາເຮັດໄວ້ນັ້ນແຫຼະນະ. ອອກມາແລ້ວເຫຼືອບໍ່ກີ່ຄົນ ເດີນອອກຕາມຫາກັນ ພໍໄດ້ເຫັນກັນ ເກີດຄວາມຮັກຄວາມເມດຕາແກ່ກັນ ເລີ່ມສ້າງຂຶ້ນມາໃໝ່ ຈົນວ່າເປັນແສນປີ ຖ້າລວບລວມແລ້ວປະມານ 1,200,000 ກວ່າປີນະ ພະສີອະລິຍະກໍຈັ່ງມາເກີດ. ຫາກບໍ່ແມ່ນມາເກີດເປັນພະພຸດທະເຈົ້າເລີຍເດ້ ເກີດນຳພາຄົນພວກນີ້ແຫຼະ ຄົນທີ່ເຫຼືອຢູ່ ມີຊີວິດເຫຼືອຢູ່ ໃຫ້ສ້າງບຸນສ້າງກຸສົນ ຈົນເຖິງການອັນສົມຄວນ ພະອົງກໍຂຶ້ນສູ່ສັນດຸສິດເໝືອນເດີມ. ໄປຢູ່ແລ້ວຈັ່ງມາເບິ່ງອີກການອັນສົມຄວນ ເບິ່ງພຸດທະມານດາ ພຸດທະບິດາ ພຸດທະມານດາ ເບິ່ງລູກ ເບິ່ງເມຍ ເບິ່ງສາວົກ ແລະ ຄວາມທີ່ເປັນມັດຊິມາ ຈັ່ງຊິລົງມາຕັດສະຮູ້ ກຳນົດການ ກຳນົດອາຍຸ ກຳນົດເວລາ ຄວາມເໝາະສົມ. ນີ້ມັນວຽນຢູ່ຈັ່ງຊີ້ໜຶ່ງເດ້ ແລ້ວໃນສຸດທ້າຍກໍມາຕັດສະຮູ້ ບໍ່ແມ່ນວ່າມາເປັນພຸດທະເຈົ້າເລີຍເດີ. ຈັ່ງຊັ້ນແຫຼະ ຊ່ວງນີ້ເຮົາກໍ ບາດນີ້ພະພຸດທະເຈົ້າທຸກພະອົງສອນອັນດຽວກັນເດ້ ສອນອັນດຽວກັນ ທຳມະຈັກເໝືອນກັນ ອະນັດຕະລັກຂະນະສູດ ອະທີຕະປະລິຍາຍະສູດ ປະຕິດຈະສະມຸບບາດ ແລ້ວກໍສອນສັ່ງສົມສິ່ງທີ່ເປັນກຸສົນເໝືອນກັນ. ນັ້ນແຫຼະທີ່ເພິ່ນວ່າ ເປັນຫຍັງເພິ່ນຄືວ່າ ສັບພະປາປັດສະ ອະກະລະນັງ ກຸສະລາສູປະສຳປະທາ ສະຈິດຕະປະໂຍທະນັງ ເອຕັງ ພຸດທານັງ ສາສະນັງ ຈົ່ງທຳຈິດໃຫ້ຂາວລອບ ປອດຈາກອະກຸສົນທັງປວງ ຢ່າຄິດໃນການທຳຮ້າຍຊຶ່ງກັນແລະກັນ ມັນທຳໃຫ້ເຮົາຮ້ອນ ແລະ ກັງວົນ. ຈົ່ງຄິດທີ່ຈະແບ່ງປັນເມດຕາຮັກໃຄ່ຊຶ່ງກັນແລະກັນ ຊ່ວຍເຫຼືອຊຶ່ງກັນແລະກັນ ນີ້ຮຽກວ່າຂາວລອບປອດຈາກອະກຸສົນ. ຄິດແລ້ວ ພູດແລ້ວ ທຳແລ້ວ ເປັນຄວາມສະຫງົບໃຈ ສະບາຍໃຈ ຈຶ່ງຮຽກວ່າກຸສົນ. ນີ້ຄືຄຳສັ່ງສອນຂອງພະພຸດທະເຈົ້າທຸກພະອົງ ສອນເໝືອນກັນ ບໍ່ມີແຕກຕ່າງ. ພະພຸດທະເຈົ້າຍ່ອມສະເໝີດ້ວຍພະພຸດທະເຈົ້າ ບໍ່ມີຜູ້ໃດສະເໝີເໝືອນນອກຈາກພະພຸດທະເຈົ້າ ເໝືອນກັນ. ຈັ່ງວ່າສັດນະລົກມັນກໍທະຍອຍຂຶ້ນມາເກີດ ເຫັນບໍ່ລະ? ເຮົາເຫັນຢູ່ນີ້ ປະເທດເຮົາວ່າເປັນປະເທດທີ່ມີຄຸນນະທຳສູງສຸດແລ້ວ ມັນກໍຍັງເລວຮ້າຍລະຍຳຂະໜາດນີ້ນະ. ລູກຂ້າພໍ່ຂ້າແມ່ ຢາບົ້ງຢາບ້າ ສາລະພັດຢາ ສາລະພັດສິ່ງເສບຕິດຂຶ້ນມາ ແລ້ວຫຼອນປະສາດ ປະສາດຫຼອນສາລະພັດນີ້. ແລ້ວຄິດເບິ່ງປະເທດອື່ນໜັກກວ່າເຮົາອີກເດ້ ແຕ່ກໍດ້ວຍຄວາມເຄີຍຊິນຂອງເຂົາ ເຮົາບໍ່ຊິນກັບສິ່ງນີ້ ແຕ່ວ່າມັນກໍຄ່ອຍແຊກຊຶມມາ ເຫັນບໍ່? ແຊກຊຶມເຂົ້າມາ ເອົາໄປມາເລີຍຊິກາຍເປັນເລື່ອງປົກກະຕິ ຊິຂ້າກັນ ລູກຂ້າພໍ່ຂ້າແມ່ ຈັ່ງຊີ້ລະ. ຫຼາຍອັນຫຼາຍຢ່າງທີ່ເຮົາຮູ້ເຫັນມາແລ້ວ ນັ້ນລະເອີ້ນວ່າສັດນະລົກມາເກີດນຳກັນ ທີ່ເຄີຍທຳກຳຮ່ວມກັນໄວ້. ອັນໃດທີ່ເປັນຄະລຸກຳ ອັນຂອງໜັກ ຈິດດວງນັ້ນ ຫຼືວ່າກຳນັ້ນບີບບັງຄັບວິບາກໃຫ້ໄປເກີດນຳຄົນຜູ້ນັ້ນ ຂ້າກັນໄປຂ້າກັນມາຢູ່ຫັ້ນແຫຼະ. ນັ້ນແຫຼະ ວ່າພວກເຮົານັ້ນ ຈະໄປປ່ຽນແປງຜູ້ອື່ນ ຈະໄປບັງຄັບຜູ້ອື່ນ ເຝົ້າສັງເກດຈິດເຈົ້າຂອງໂລດ ເຝົ້າສັງເກດຄວາມຄິດເຈົ້າຂອງໂລດ ຢ່າໃຫ້ມັນໄປຈັກຈັດການຜູ້ອື່ນເຖາະ ບັງຄັບຜູ້ອື່ນເຖາະ. ແຕ່ໃຈຂອງເຈົ້າຂອງແທ້ໆ ມັນກໍຍັງບັງຄັບຍາກແລ້ວ ຊິໄປບັງຄັບໃຈຜູ້ອື່ນໄດ້ຈັ່ງໃດ? ຈັ່ງວ່າເນັ້ນຢ້ຳໃຫ້ຢູ່ກັບຕົນເອງ. ໜຶ່ງ ຕົນເອງຄືລົມຫາຍໃຈ ລົມຫາຍໃຈນັ້ນແຫຼະ ຄວາມຮູ້ສຶກໃນກາຍຂອງຕົວເອງນັ້ນແຫຼະ ຢູ່ໄປ. ເມື່ອເຮົາບໍ່ຄິດບໍ່ນຶກເຖິງບຸກຄົນ ສັດ ສິ່ງຂອງຕ່າງໆ ເລື່ອງລາວຕ່າງໆ ດິນຟ້າອາກາດຕ່າງໆ ຄວາມຮູ້ສຶກອັນເປັນຄວາມພໍໃຈ ແລະ ບໍ່ພໍໃຈເກີດຂຶ້ນບໍ່ໄດ້ ພົບມັນກໍດັບ. ແນ່ ຢູ່ເທົ່ານີ້ໜຶ່ງເດ້ບາດນີ້. ທຳໃຫ້ບ່ອຍ ທຳມາກ ເກີດຄວາມເຄີຍຊິນແລ້ວ ຢູ່ກັບມັນກໍເຂົ້າສູ່ຄຳວ່າ ຂາດຈາກສຸນຍະຕາ ຂາດຈາກຄວາມຍຶດໝັ້ນຖືໝັ້ນໃນຕົວເອງ ໃນອັດຕາຄືຕົວເອງ ໃນຕົວຕົນຄືຕົນເອງ. ສ່ວນມາກເຮົາເອົາຈິດໄປທີ່ຕັ້ງ ໄປຕັ້ງໄວ້ກັບບຸກຄົນນັ້ນ ບຸກຄົນທີ່ຮັກມັ່ງ ຄົນທີ່ກຽດມັ່ງ ໝູ່ພວກເພື່ອນຝູງ ສັດລ້ຽງຕ່າງໆນານາ ເອີ້ນວ່າໄປຕັ້ງ. ໄປຕັ້ງແລ້ວກໍຕ້ອງຄິດ ເມື່ອຄິດກໍຕ້ອງມີອາລົມ ພໍໃຈກັບບໍ່ພໍໃຈນັ້ນລະພົບ. ນັ້ນແຫຼະ. ຫຼະ ນີ້ລະຄືແປວ່າພົບເປັນແບບນີ້. ເວລາເຮົາມີຄວາມໂກດຄວາມກຽດ ເຮົາກໍຄິດເຖິງບຸກຄົນນະ ທະເລາະກັນເອົາໄວ້ແລ້ວນະ ແຕ່ປີທີ່ແລ້ວ ຄິດເຖິງເມື່ອໄຫຼ່ ນີ້ຈິດໄປຕັ້ງໄວ້ແລ້ວ ໄປໃຄ່ໄປຄວນໄປພິຈາລະນາໄວ້ແລ້ວ ຄິດເຖິງເມື່ອໄຫຼ່ ເຈັບໃຈເມື່ອນັ້ນ ໂມໂຫເມື່ອນັ້ນ ໄມ່ພໍໃຈເມື່ອນັ້ນ ນັ້ນແຫຼະ ປັດຈຸບັນມັນເປັນຊັ້ນ ນັ້ນແຫຼະ ຄວາມຮູ້ສຶກນັ້ນແຫຼະໂຕພົບເດີ. ພົບໄດ້ເກີດຂຶ້ນແລ້ວທັນທີນັ້ນ ພົບເປັນດັ່ງພື້ນນາ ໝາຍເຖິງວ່າທີ່ຈະໄປເກີດແຫ່ງໝູ່ສັດ ໂມໂຫ ດີໃຈກໍເໝືອນກັນເກີດ ເສຍໃຈເກີດ ເບິ່ງດູທຳມະດາ. ຖ້າຜູ້ໃດວາງຈິດໃຫ້ເປັນກາງໄດ້ ຜູ້ນັ້ນກໍພົ້ນເອງນັ້ນແຫຼະ. ວິທີວາງກໍເລີຍເອົາລົມຫາຍໃຈ ລົມຫາຍໃຈບໍ່ມີຮູບຮ່າງຕົວຕົນອີ່ຫຍັງດອກ ເປັນກຸສະໂລບາຍທີ່ເພິ່ນແຍບຄາຍມາໃຫ້ພວກເຮົາແລ້ວ ເປັນວິທີຝຶກທີ່ງ່າຍ. ເພິ່ນທົດສອບທົດລອງມານັບປະມານອະສົງໄຂກໍບໍ່ໄດ້ ນັ້ນແຫຼະ ວ່າພວກເຮົານີ້ລັດເອົາເລີຍ ຢູ່ໃນລົມຫາຍໃຈໝັ້ງ ຢູ່ໃນອຸນາໂລມຕົວເອງນັ້ນ ນິ້ມນວງກາງຫົວກາງໜ້າຜາກ ກໍວ່າໄປ ຢູ່ແຄ່ນີ້. ຄິດເບິ່ງດີໆເດີ ຄົນທີ່ຈັດການ ຫຼື ປ່ຽນແປງຜູ້ອື່ນ ຫຼື ເຂົ້າໃຈວ່າຕົວເອງເປັນຜູ້ຮູ້ນະ ພະພຸດທະເຈົ້າຮູ້ກວ່າເຮົາ ແຕ່ພະອົງກໍໄມ່ອາດສາມາດທີ່ຈະປ່ຽນແປງກຳຂອງໃຜໄດ້. ສັດໂລກຍ່ອມເປັນໄປການກະທຳຂອງຕົນເອງທັງນັ້ນເດ້. ເພິ່ນທັງມີຄວາມຮູ້ຫຼາຍ ເພິ່ນຄືບໍ່ດົນບັນດານ ເພິ່ນຄືບໍ່ດົນບັນດານ ເພິ່ນຄືບໍ່ເຮັດໃຫ້ມັນສິ້ນໄປເບິດເລີຍໃນນັ້ນ ພາສາຫຍັງກັບເຮົາອີ່ຫຍັງ ໄປຈຳຄວາມຮູ້ເພິ່ນມາເປັນເຄື່ອງ ເປັນບັນທັດຖານ ເພື່ອຊິໄປຈັດການຜູ້ອື່ນບໍ? ຄືບໍ່ຈັດການຕົນເອງນະ ຈັ່ງວ່າເນັ້ນຢ້ຳ ເພິ່ນບໍລິສຸດແລ້ວ ເພິ່ນກໍບໍ່ເຮັດຜູ້ອື່ນບໍລິສຸດໄດ້ ບຸກຄົນຜູ້ນັ້ນຕ້ອງທຳເອົາເອງເດ້. ຢ່າລືມວ່າເຮົາເກີດມາແລ້ວເຮົາກໍຕາຍ ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍຕ້ອງດັບເປັນທຳມະດາ. ສິ່ງໃດເກີດ ສິ່ງນັ້ນດັບ ໂລກເກີດ ໂລກດັບ ນັ້ນແຫຼະ. ເຮົາຄິດເບິ່ງວ່າສັດມາຈາກໃສ ມັນຄືມາເກີດບໍ່ເລີກບໍ່ແລ້ວແທ້ນະ ກໍເຂົາບໍ່ທຳຕົວເອງເພື່ອໃຫ້ມັນເຂົ້າເຖິງພະນິບພານເອງ. ກໍສັດມາຈາກນະລົກ ນະລົກເທົ່າໃດຫຼຸມ? ແປດ ບໍລິວານຢ່າງລະ 2000 ອີກ ອຸ້ຍ ທຳມະດາບໍ? ແສນໂກດຈັກກະວານນີ້ ເວົ້າເອົາແຄ່ອຸປະມາອຸປະໄມໃຫ້ຄົນເຂົ້າໃຈໄດ້ຊື່ໆເດ້. ທີ່ຈິງມີອີກເດ້ ມັນບໍ່ທຳນີ້ເດ້. ຄິດເບິ່ງວ່າມັນເປັນອະນັນຕະຈັກກະວານ ເປັນອະສົງໄຂອະນັນຕະ ມັນບໍ່ທຳມະດາ ອະສົງໄຂອະນັນຕະ ຄືຈັກກະວານທີ່ນັບໄມ່ໄດ້ ທີ່ນັບໄດ້ແຄ່ວ່າແສນໂກດຈັກກະວານນີ້ ແຄ່ນັບໄດ້ໃນພຽງເອົາມາສົມມຸດອັນໜຶ່ງເພື່ອໃຫ້ເຂົ້າໃຈ ເພື່ອໃຫ້ຫາຍສົງໄສໃນລະດັບໜຶ່ງຊື່ເດ້. ອະນັນຕະສົງໄຂນີ້ມັນທຳມະດາເດ້ ອະນັນຕະສັງໄຂຍະ ຄຳເຕັມມັນ ມັນບໍ່ແມ່ນທຳມະດາເດ້ ອະນັນຕະຈັກກະວານ. ເບິ່ງດູນັ້ນນະ ຍິ່ງກວ່ານັ້ນ ພວກເຈົ້າລອງຄິດນຶກຈິນຕະນາການອອກໄປນອກໂລກເດີ ໄປຕາມອາກາດ ເບິ່ງວ່າງໄປ ຄິດວ່າມັນຊິສຸດຢູ່ໃສ? ນັ້ນແຫຼະ ເພິ່ນຢາກຫາທີ່ສຸດ ມີພິກສຸອົງໜຶ່ງເຂົ້າສູ່ຊານສະມາບັດແລ້ວຮຽບຮ້ອຍ ກໍເຫາະໄປວ່າທີ່ສຸດຂອງຈັກກະວານຢູ່ທີ່ໃດ? ຂະໜາດຄວາມເລັວຂອງເພິ່ນ ຂະໜາດເລັວເທົ່າຄວາມຄິດນັ້ນແຫຼະ ຄວາມຄິດເລັວຂະໜາດໃດ ການໄປຂອງເພິ່ນກໍໄປເລັວນັ້ນ ລະຫວ່າງ 100 ປີ ຫາໝ່ອງສຸດບໍ່ໄດ້ ຕາຍກ່ອນ ຕາຍແລ້ວໄປເກີດເປັນພົມມະໂລກພຸ້ນ. ໄປຈັ່ງຊັ້ນລະ ຄົນຊົງຊານ ຄົນມີຊານກໍດີຢູ່ ແຕ່ຢ່າງໜ້ອຍໆ ພວກເຮົາກໍຊົງຊານໄວ້ ຕາຍໃນຊານນະ ມັນກໍໄປພົມມະໂລກເໝືອນກັນ. ແລ້ວບໍ່ຕ້ອງໄປຫາຈັກກະວານດອກ ຫາຈັກກະວານຂອງຈິດເຈົ້າຂອງນີ້ ຫາຄວາມຄິດເຈົ້າຂອງນີ້ ເຫັນຄວາມຄິດແລ້ວມັນກໍຫົດສັ້ນລັດເຂົ້າມາສູ່ລົມໝັ້ງ ຢູ່ໃນກາຍໝັ້ງ. ນັ້ນແຫຼະ ມັນມີກຳລັງຕັ້ງໝັ້ນດີແລ້ວ ມັນກໍປະຫັດປະຫານຂອງມັນເອງ ນັ້ນແຫຼະ.